ତ ଗାଇସ୍, ପଲେଇ ଏଟା ଜୀବନ ପଲେଇ ଯିବା। ତ ହେଇଗଲା, ଏତ୍କି ବନଉଛେଁ, ବଞ୍ଚିଥିଲି ହେଲେ ବନାବି। ତ ଭିଡ଼ିଓଟା ଏତ୍କି ତ ହଉ। ଗାଇସ୍, ଏଟା ଘିରି ଗଲା, ୱାଓ! ତ ଗାଇସ୍, ରଖୁଛେଁ, ମତେ ବହୁତ ଡର ଲାଗୁଛେ। ତ ହ୍ୟାଲୋ ଗାଇସ୍, ଫେର୍ ଥରେ ଗୁଟେ ନୂଆ ବ୍ଲଗ୍ ଆସୁଛେ। ଇଟା ଆମେ ବାମରା ମକର ଦେଖି ଯାଉଛୁଁ। ତ ସେଟା ଆମର୍ ଫେମସ୍ ସେ କହ ତ। ତ ଏଟା ଆମର୍ ସବୁ ପିଲାମାନେ ସବୁ ଯାଉଛନ୍, ଏଟା ଦେଖି ପାରୁଥିବ। ତ ଆମେ ବାହାରସୁଁ ଆଉ ଯାଇକିରି ତମକେ ଦେଖଉଛୁଁ କାଣା ହେବା କାଣା ନାଇଁ। ଏଥର ତ ବହୁତ ବଡ଼ ହେଇଛେ, ତ ସବୁ ଦେଖାମୁ। ଆମେ ଯିସୁଁ, ଭିଡ଼ିଓକେ ଦେଖୁ ତ, ଆଉ ଲାଷ୍ଟ ତକ୍ ଦେଖ, ବହୁତ ଭଲ୍ ଲାଗ୍ବା। ତ ଠିକ୍ ଅଛେ, ଆମେ ଯିସୁଁ ଆଉ ଦେଖାମୁ। ତ ଗାଇସ୍, ଆମେ ଫାଇନାଲି ପହଞ୍ଚି ଗଲୁ ଏଟା ଯାତ୍ରା ଦେଖି। ଗାଡ଼ି ଷ୍ଟାଣ୍ଡ ମାନେ ଗାଡ଼ି ରଖୁଛୁ, ଆଉଛୁ। ତ ବହୁତ ଭିଡ଼ ଅଛନ୍, କାଁ କର୍ମା କହ। ଏ ଦେଖି ପାରୁଥିବ ଏଟା। ହଁ, ଭାଗି ଦିଅ, ଭାଗି ଦିଅ, ଭାଗି ଦିଅ। ତ ଗାଇସ୍, ବହୁତ ଭିଡ଼ ଅଛନ୍, ଦେଖି ପାରୁଥିବ ଏଟା ମିଠା ଦେଖ, ମିଠା, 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 ମିଠା। ଆଜ୍ଞା, ତୁଇ ସ୍କୁଲ ବାହାରେ ଟିକେ ଆ ନା, ସ୍କୁଲ ବାହାରେ ଟିକେ ଆ। 100 ଟଙ୍କା କିଲୋ ମିଠା କହୁଛନ୍, 80 ଥିଲା, ଏବେ 100 ହେଇଯାଇଛେ। ବହୁତ ରେଟ୍, ବହୁତ ରେଟ୍, ସବୁଥି ଦାମ ବଢ଼ି ଯାଇଛେ। ଦେଖି ପାରୁଥିବ, ପୁରା ମସ୍ତ ମସ୍ତ ମିଠା ଅଛି, ଦେଖିଲେ ଲାଲ ପଡ଼ିଦେବା ଆଉ। ए भाई, इसका वीडियो बनाना। ଟଙ୍କା 500, ଏଇଟା ଟଙ୍କା 500 କହୁଛନ୍, ଦେଖି ପାରୁଥିବ। ଇନେ ସବୁ ପ୍ରକାର ସାମାନ ମିଲସି, ଦେଖି ପାରୁଥିବ। ଖୁର୍ସି, ଗିନା, ବାଲ୍ଟିନ୍, ଗାଡ଼ି, ମଟର, ଗେଞ୍ଜି, ପ୍ୟାଣ୍ଟ, ସାର୍ଟ, ସ୍ୱେଟର ଫୁଟର ସବ୍ ମିଲସି। ଏ ଦେଖି ପାରୁଥିବ, ବହୁତ ଭିଡ଼, ପୁରା ଭୟଙ୍କର ଭିଡ଼ ଅଛନ୍। ଏଟା ଦେଖି ପାରୁଥିବ, ଏଟା ମୋର୍ କାକା ଏଟା। ତ ବହୁତ ଦୂର ଆଇଛନ୍ ମାନେ ବି ଦେଖିକି ଯେ। ତ କେନ୍ତା ଲାଗୁଛେ ଆଇଛ? ଆଇଛ ଯେ କେନ୍ତା ଲାଗୁଛେ? ଭଲ୍ ଲାଗୁଛେ, ପୁରା ବହୁତ ଭଲ୍ ଲାଗୁଛେ। ପୁରା ବହୁତ ଭଲ୍ ଲାଗୁଛେ। ଦେଖି ପାରୁଥିବ ଜୁତା, ହରେକ ମାଲ ଜୁତା। ଏଟା ସବୁ ପ୍ରକାର ଜୁତା ଅଛେ। ଏଟା ହଉଛେ ଖୁର୍ସି ଗିନା। ହୋଲସେଲ 350, 350, 350। ସେଠି ବି ଆଉ ବହୁତ ଦୂର ଅଛେ, ସବୁ ଦେଖାମି। ଏବେ ଚାରିଟା ଅଲଗା ଆସୁଛି। ସୋ ଦେଖି ପାରୁଥିବ ଗାଇସ୍, ବାମରା ଯାତ୍ରା ମକର ବହୁତ ବଡ଼ ହେସି। ଆଉ ବି ଜାଗା ଅଛି, ହେଠି ଫେଠି କାଣା କାଣା ପସନ୍ଦ ସବୁ ଅଛି। ପାରବୁ। ତ ଗାଇସ୍, ଇଟା ମନ୍ଦିର ଆଡ଼େ ପଲେଇ ଆଇଲୁ। ଇଟା ମନ୍ଦିର, ପୂଜାଟା ଏନେ ହେସି। ତ ଗାଇସ୍, ଇଟା ମନ୍ଦିର ବହୁତ ଗାଇସ୍, ଇନେ ବହୁତ ଭିଡ଼ ଅଛନ୍, ଭିଡ଼ିଓ ବି କରି ଦେବାନି, ଫଟୋ ହେବାର୍ ଲାଗି କେନ୍ତା ହେଇଛନ୍ ପୁରା। ଦେଖୁଥିବ, ଏଟା ଛେକି ଦେଇଛନ୍। ତ ଦେଖିକି ଜାନି ପାରୁଥିବ କି ଏଟା I love Bamra ଲେଖା ହେଇଛେ କହିକିରି। ତ କାଁ କର୍ମା, ଅଲଗା ଆଡ଼େ ଦେଖାମା ଆଉ। चलो बोलो, आप बता दो, आएगा, देवेगा, नहीं आएगा, कुछ बता। ତ ଗାଇସ୍, ତ ମୋର୍ ସାଙ୍ଗଟେ ଭେଟି ପକାଲି, ତାପରେ କେନ୍ତା ଲାଗୁଛେ କହିଦିଅ ଟିକେ। ଭଲ୍ ଲାଗୁଛେ, ମୁଇଁ ତ ଆଇଛେଁ, 2 ବଜୁ ଆଇଛେଁ। ଆଚ୍ଛା, ଠିକ୍ ଅଛି। ପୁରା ବୁଲନୁ ବୁଲନୁ କେନ ଘର୍ ଯାଉଛେଁ ନା ବାହାରୁଛେଁ କେନ୍। ଆମର ଯାତ୍ରା ଦେଖ କେତେ ଶଖ ଯେ 2 ବଜେ ଆଇଛେ, ତ ଆମେ 6 ବଜେ ଆଇଛୁ। ଇଟା ଗୁଟେ ଘିନଲି ପରେ, ଗୁଟେ ଘିନଲି ଇଟା। ବହୁତ ଏନ୍ଜୟ କଲା। बस, हो गया। ବହୁତ ଏନ୍ଜୟ କଲି। ବହୁତ ଏନ୍ଜୟ କଲି। हो गया, हो गया, हो गया। ଠିକ୍ ଅଛେ। हो गया, हो गया। ଆଉ ଆଗକେ ଦେଖୁନି। हो गया तुम्हारा। ତ ଗାଇସ୍, ଦାଦା ମାନେ ଭେଟ ପଡ଼ିଗଲେ ଏଟା ରୋଡ଼ରେ। ହଁ, କେନ୍ତା ଲାଗୁଛେ? ହଁ, ଟିକେ ଲଜେଇ ଯାଉଛେ। ମତେ ପଚର, ମତେ। ବହୁତ ଭଲ୍ ଲାଗୁଛେ, ତାର୍ ମନ କଥା ମୁଇଁ ବୁଝୁଛେଁ। ତମେ ବି ସବୁ ଏନ୍ଜୟ କରୁଛ। କାଁ କର୍ମା, ଯାତ୍ରା ଦେଖି ସାରିଦେଲୁ। ଚନାଚୁନି ଯୋଡ଼େ ଖାଏମୁ। ଏଟା ଆମର ଚିନୁ ଥାର୍ ଆନବେ ପରେ, ଥାର୍ ଆନବେ। ଥାର୍ ଆନବେ। ହଁ, ତ ଥାର୍ ଥି ବସାବେ। ଆର ଥର ନେକ୍ସଟ ଟାଇମ୍ ଥାର୍ ଥି ଆମକୁ ଯାତ୍ରା ଦେଖି ତ ବହୁତ ଏନ୍ଜୟ କଲୁ। ଭଲ୍ ଲାଗଲା, ଭଲ୍ ଲାଗଲା, ବହୁତ ଭଲ୍ ଲାଗଲା, ବହୁତ ଖୁସ୍ ଅଛନ୍ ତ। ଆଉ ଦେଖ, ଆମେ ଏଟା ମୀନା ବଜାର ପହଞ୍ଚି ଗଲୁ, ଦେଖି ପାରୁଥିବ। ତ ଏଟା ରେଣ୍ଟି ବସିଛେ ସହଦେ କାଏଁ କାଏଁ ଦୂରେ। ଏଟା ଦେଖି ପାରୁଥିବ, ସବୁ ରେଣ୍ଟି ବସି ଯାଇଛନ୍। ତ ମୀନା ବଜାର ଢୁକି ଯାଇଛୁ ଏଟା। ଦେଖି ପାରୁଥିବ ଭାଇ, ବହୁତ ଭିଡ଼। ସେଠି ଡାନ୍ସ ପ୍ରୋଗ୍ରାମ ହଉଛେ ଲେଖେ ଲାଗୁଛେ, ତ ଗାନା ବାଜୁଛେ। ତ ଗାଇସ୍, ଦେଖି ପାରୁଥିବ, ଡାନ୍ସ ହଉଛେ। ତ ଗାଇସ୍, ଦେଖି ପାରୁଥିବ, ବହୁତ ବଡ଼ ଏରିଆ ନୁହେଁ ଯେ ହମେ ରେହେଁଟିକେ ନି ପାଇବାର୍ ଖୋଜୁଛୁଁ ଯେ। ଦେଖି ପାରୁଥିବ, ବହୁତ ସବୁ ଯେନ୍ ଛିଙ୍ଗଲବ ଗୁଟେ ଆଡ଼େ ଜନା ପଡୁଛେ। ବାକି ରେହେଁଟି ନି ପାଇବାର୍ ହମେ କାହିଁ ହେଲା ଯେ। ତ ରେହେଁଟି ପାଇଲେ ହମେ ଦେଖାମୁ। ସୋ ଗାଇସ୍, ଭିଡ଼ିଓ ଥି ବନେ ରହ। ସୋ ଗାଇସ୍, ଆମେ ରେହେଁଟି ପାଇଗଲୁ ମୀନା ବଜାର। କାଁ କସନ୍ ଯେ ଏଟା କିଏ ଜାନେ, ବାକି ରେହେଁଟି ଯେନେ ବସି ସବୁ ପାଇଗଲୁ। ଏଟା ଦେଖି ପାରୁଥିବ, ସବୁ ରେହେଁଟି ବସି ଛୁଆମାନେ। ଏଟା ବଡ଼ମାନର, ଏଟା ବସମୁ କହୁଛୁଁ ଯେ ଟିକେ ନି ବସାବାର ମୋର୍ ସାଙ୍ଗମାନେ, କାଁ କର୍ମା କହ। ଛୁଆମାନର ସୁଇମିଂ ପୁଲ୍ ଦେଖି ପାରୁଥିବ, ଏଟା ଛୁଆମାନେ ପଢୁଛନ୍। 50 ଟଙ୍କା ଲେଖା ଦେବ, ବସବ। 50 ଟଙ୍କା ଦେବ, ବସବ, 50, 50। 50 ଟଙ୍କା ଦେବ ଆଉ ତୁମେ ସୁଇମିଂ କରବ କାଏଁ ରେ? ଡ୍ୟାମ୍ ନେ ପଛେ ପହଁରି ଦେବ। ଆରେ ମା, ତ ଏନେ ଦେଖି ପାରୁଥିବ, ଏନେ ବହୁତ ଲୋକ୍ ପୁରା ସବୁଥି ମାନେ ଖାଲି ନି ନ, ସବୁଥି ବସିଛନ୍। ତ ଏଥି ମୁଇଁ ବସବି ଭାବୁଛେଁ। ତ ଗାଇସ୍, ଏଟା ଆମେ ଏଛେନ୍ ଆକାଶ ରେହେଁଟି ବସମୁ, ତ ଏଟା ଫାର୍ଷ୍ଟ ଟାଇମ୍ ଦେଖି ପାରୁଥିବ। ତ ଏଛେନ୍ ବସମୁ, ଏଇଟା ଜୀବନେ ଡରି ଗଲେ ନ, ଏଟା ଦେଖ କେନ୍ତା ଖେଳୁଛେ ଯେ। ତ ବସଲେ ଦେଖଉଛୁଁ ଆଉ। ଏଟା ସବୁ ବସବାର୍ ଲାଗି ଏଟା ରେଡ଼ି ଅଛନ୍ ସବୁ। ଡର୍ ଫର୍ ଲାଗବାର୍ ନି କିରା। ତ ଗାଇସ୍, ଏଟା ଫାର୍ଷ୍ଟ ଟାଇମ୍ ବସିଛେଁ, ଦେଖ, ମାନେ ବହୁତ ଡର ଲାଗୁଛେ, ଧରିକିରି ବସିଛେଁ। ଏଟା ଆମର୍ କକା ବି ବସିଛେ, ଦେଖି ପାରୁଥିବ ଏଟା। ଭାଇ, ପ୍ରାୟ ଭଗବାନ ପାସ୍କେ ପଲେଇ ଆଇଛେଁ, ବଚାଅ ପ୍ରଭୁ। ତ ଗାଇସ୍, ଦେଖି ପାରୁଥିବ, ଏଟା ବହୁତ ଉପରେ ଅଛେ। ଦେଖି ପାରୁଥିବ, ବହୁତ ଉପରେ ଅଛେ ପୁରା। ତ ଗାଇସ୍, ପଡ଼ଲେ ଏଟା ଜୀବନ ପଲେଇ ଯିବା। ତ ହେଇଗଲା, ହେତ୍କି ବନଉଛେଁ, ବଞ୍ଚିଥିଲି ବେଲେ ବନାବି। ତ ଭିଡ଼ିଓଟା ଏତ୍କି ତ ହଉ। ଗାଇସ୍, ଏଟା କିନ୍ଦ୍ରି ଗଲା, ୱାଓ! ତ ଗାଇସ୍, ରଖୁଛେଁ, ମତେ ବହୁତ ଡର ଲାଗୁଛେ। ତ ଗାଇସ୍, ବହୁତ ଭୟଙ୍କର ଥିଲା ପୁରା ମୋର୍ ଜୀବନ। ବୋଲେ ଭିଡ଼ିଓ ନି ବନାଲି ଗାଇସ୍, ତ ନେଲେ ମୁଇଁ ପୁରା ଏତ୍କି ଜାନେ କେନ୍ତା ହେଇଥିତି ଯେ। ତ ଗାଇସ୍, ଫାର୍ଷ୍ଟ ଟାଇମ୍ ବସଲି, ବହୁତ ଭଲ ଲାଗଲା ବି, ବହୁତ ଡର ଲାଗଲା। ମୁଇଁ ତ ହେନେ ଓ ହୋ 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 ଭାଇ, ମୋର୍ ଛାତି ଧକ୍ ଧକ୍ କରୁଛେ ଯେନ୍ ତ। ଇଠାନେ ଡର ଲାଗେ, ଇଟା ଡର ଲାଗେ। ହଁ, ଏଇଟା। ତ ଗାଇସ୍, ଦେଖି ପାରୁଥିବ ଏଟା। ମୁଁ କରୁଛି ତ ଗାଇସ୍, ଦେଖି ପାରୁଥିବ ଏଟା, ଦେଖ, ଦେଖ, ଦେଖ। ବହୁତ ଭଲ ଲାଗୁଛେ, ଏନ୍ଜୟ। ଆଉ ଗୋଟେ ଖାଉ ନା ଗାଇସ୍, ଦେଖ। ମାନେ ଭଲ ଲାଗୁଛେ।